ເວີໂຣນິກາ ເປັນສະປອນເຊີນະຄະ ໃນການຈ່າຍຄ່າຫ້ອງບັນທຶກສຽງຄ່ະ ຄ່າທຳດົນຕີເພງອ້ອມກອດອອນລາຍນະຄະ ສະໜັບສະໜູນເຂົ້າມາຄ່ະ. ເພງນີ້ແທນໃຈ ແທນໃຈອະໄລນະ ແທນໃຈຄື ແທນໃຈທີມງານສີວິໄລລາວນະຄະ ແທນໃຈບ້ານສີວິໄລທຸກດວງ ບ້ານສີວິໄລທຸກດວງ ທຸກຕົວນະຄະ ທຸກຕົວໄດ້ໂດເນຍ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກແລ້ວເດີ. ມື້ນີ້ກໍຄືບໍ່ໄດ້ໄປໃສເນາະພີ່ນ້ອງເນາະ ມື້ນີ້ກໍຢູ່ບ້ານຢູ່ເຮືອນຄືເກົ່າເນາະພີ່ນ້ອງເນາະ ຢູ່ບ້ານລ້ຽງລູກຄືເກົ່າພີ່ນ້ອງ ຕາມວິຖີຊີວິດຂອງແມ່ລູກອ່ອນເນາະພີ່ນ້ອງເນາະ. ຄືຢູ່ບ້ານກໍບໍ່ແມ່ນວ່າບໍ່ມີວຽກເຮັດເດ້ພີ່ນ້ອງ ຄືສາວຕຸກກະແຕ່ລະມື້ກໍຄືຄອຍຫົດຜັກຫົດຫຍ້າເນາະພີ່ນ້ອງເນາະ ຄອຍຫົດຜັກພີ່ນ້ອງ ບໍ່ໄດ້ຫົດຫຍ້າດອກ ຄືຄອຍຫົດຜັກເນາະພີ່ນ້ອງເນາະ. ເພາະວ່າຕອນນີ້ກະສາວຕຸກກະປູກຜັກໄວ້ກິນເອງເນາະພີ່ນ້ອງເນາະ ມີຜັກບົ່ວ ຜັກຫອມ ຜັກເສີມ ແລ້ວກະຜັກບຸ້ງເນາະພີ່ນ້ອງເນາະ ເປັນຜັກທີ່ເຮົາກິນປະຈຳເນາະພີ່ນ້ອງເນາະ. ຖ້າຫາກວ່າຜັກໃດທີ່ເຮົາບໍ່ຄ່ອຍໄດ້ກິນ ເຮົາກະບໍ່ໄດ້ປູກເນາະພີ່ນ້ອງເນາະ ນອກຈາກດົນໆກິນເທື່ອໜຶ່ງ ເຮົາກະໄປຊື້ກິນຢູ່ຕະຫຼາດໄດ້ເນາະພີ່ນ້ອງເນາະ. ແຕ່ວ່າຜັກຫອມ ຜັກບົ່ວ ຫຼືພວກຜັກເສີມ ຜັກບົ້ງນີ້ ເຮົາກິນແບບວ່າເປັນຊີວິດປະຈຳວັນເນາະພີ່ນ້ອງເນາະ. ຄືຜັກບຸ້ງເຮົາກະເອົາໄວ້ຂົ້ວໃສ່ໝູກໍໄດ້ເນາະພີ່ນ້ອງເນາະ ແຕ່ວ່າຜັກຫອມນີ້ກິນເປັນຊີວິດປະຈຳວັນ ກິນແທບທຸກມື້ເລີຍເນາະພີ່ນ້ອງເນາະ. ເຮົາກະປູກເພື່ອຈະໄດ້ແບບວ່າຫຼຸດຜ່ອນຄ່າໃຊ້ຈ່າຍຢູ່ໃນບ້ານ ຢູ່ໃນເຮືອນໄດ້ເນາະພີ່ນ້ອງເນາະ. ຄືແບບວ່າເຮົາຈະໄດ້ແບບວ່າມີອີ່ຫຍັງພໍເຊບ ເຮົາກໍເຊບໄປເນາະພີ່ນ້ອງເນາະ ກໍຈະເປັນປະມານນີ້ເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ເຮົາກໍມາເວົ້າເລື່ອງຂອງນ້ອງທິດາລາວສີວິໄລຄືເກົ່າຄືເດີມຫັ້ນແຫຼະພີ່ນ້ອງ. ມາມື້ນີ້ສາວຕຸກກະເຫັນຂ່າວດີຂອງນ້ອງເນາະພີ່ນ້ອງເນາະ ຄືໄປເຫັນຄລິບຄລິບໜຶ່ງພີ່ນ້ອງ ທີ່ທາງນ້ອງເອງນະຮ້ອງເພງ ເພງໃໝ່ທີ່ທາງພໍ່ຄູສີວິໄລເພິ່ນແຕ່ງຂຶ້ນມາເນາະພີ່ນ້ອງເນາະ ແຕ່ງຂຶ້ນມາຕັ້ງໃຈທີ່ຈະຂອບຄຸນທາງ FC ແຟນຄລັບທາງອອນລາຍເນາະພີ່ນ້ອງເນາະ ທາງອອນລາຍ FC ແຟນຄລັບຂອງນ້ອງທິດາລາວສີວິໄລແຫຼະພີ່ນ້ອງ ແຕ່ງຂຶ້ນມາເພື່ອຂອບຄຸນເນາະພີ່ນ້ອງເນາະ. ເພາະວ່າທີ່ຜ່ານມາກໍທາງພໍ່ຄູສີວິໄລ ແລະ ນ້ອງທິດາລາວກໍມີທາງ FC ແຟນຄລັບນະ ຄອຍສະໜັບສະໜູນ ແລະ ຄອຍຊັບພອດມາໂດຍຕະຫຼອດເນາະພີ່ນ້ອງເນາະ ໄຫນຈະເປັນມາໄລອອນລາຍ ໄຫນຈະເປັນເສື້ອຜ້າເນາະພີ່ນ້ອງເນາະ ທີ່ທາງ FC ນະໄດ້ສົ່ງມາໃຫ້ກັບນ້ອງໆເນາະພີ່ນ້ອງເນາະ. ແລະ ລ່າສຸດພີ່ນ້ອງ ທາງ FC ແຟນຄລັບໄດ້ຟັງເພງທີ່ທາງພໍ່ຄູສີວິໄລແຕ່ງຂຶ້ນມາໃຫ້ກັບນ້ອງທິດາລາວ ເປັນເພງອ້ອມກອດອອນລາຍເນາະພີ່ນ້ອງເນາະ ຊຶ່ງເພງນີ້ກິນໃຈ ແລະ ຖືກໃຈທາງ FC ແຟນຄລັບເນາະພີ່ນ້ອງເນາະ. ໃນຖານະເປັນ FC ຄົນໜຶ່ງເນາະພີ່ນ້ອງ ເຮົາຮັກ ແລະກະເອັນດູນ້ອງເນາະພີ່ນ້ອງເນາະ. ແລ້ວທາງ FC ແຟນຄລັບນັ້ນໄດ້ໂອນມາໄລອອນລາຍ ຫຼື ທຳເສື້ອຜ້າມາໃຫ້ກັບນ້ອງເນາະພີ່ນ້ອງເນາະ ໃຫ້ດ້ວຍໃຈພີ່ນ້ອງ ໃຫ້ດ້ວຍໃຈ ໃຫ້ດ້ວຍຄວາມຮັກ ໃຫ້ດ້ວຍຄວາມຊື່ນຊອບເນາະພີ່ນ້ອງເນາະ. ແລະກະເພາະທາງພໍ່ຄູສີວິໄລນະ ເພິ່ນນຶກເຫັນ ເພິ່ນຮູ້ສຶກຂອບຄຸນເນາະພີ່ນ້ອງເນາະ ຂອບຄຸນດ້ວຍໃຈພີ່ນ້ອງ ບໍ່ມີເງິນບໍ່ມີທອງຕອບແທນເນາະພີ່ນ້ອງເນາະ ແຕ່ວ່າມີບົດເພງເພງນີ້ຕອບແທນ ແທນໃຈຂອງຄອບຄົວສີວິໄລສົ່ງໃຫ້ກັບ FC ແຟນຄລັບເນາະພີ່ນ້ອງເນາະ. ແຄ່ນີ້ພີ່ນ້ອງ FC ແຟນຄລັບກະຮູ້ສຶກແບບວ່າມີຄວາມສຸກແລ້ວເນາະພີ່ນ້ອງເນາະ ເພາະວ່າທາງ FC ແຟນຄລັບເພິ່ນກະໃຫ້ທາງນ້ອງທິດາລາວ ຫຼືວ່າສະໜັບສະໜູນນ້ອງທິດາລາວ ແລະ ຄອບຄົວສີວິໄລດ້ວຍໃຈເນາະພີ່ນ້ອງເນາະ. ແຄ່ໄດ້ຟັງເພງນີ້ ທາງ FC ແຟນຄລັບກະດີໃຈແລ້ວພີ່ນ້ອງ ຍ້ອນຄວາມດີໃຈພີ່ນ້ອງ ທາງ FC ແຟນຄລັບທາງ USA ເນາະພີ່ນ້ອງເນາະ ເພິ່ນໄດ້ແບບວ່າພໍ່ນ້ອງເອງນະໄດ້ເດີນທາງໄປຮ້ອງເພງ ຫຼື ໄປອັດສຽງເນາະພີ່ນ້ອງເນາະ ທາງ FC ນະເພິ່ນໄດ້ບອກທາງພໍ່ຄູສີວິໄລວ່າ ເພິ່ນຈະເປັນຄົນອອກເງິນໃນການຮ້ອງເພງ ຫຼື ເສຍຄ່າໃຊ້ຈ່າຍລະຫວ່າງທີ່ນ້ອງອັດເພງໃນຄັ້ງນີ້ເນາະພີ່ນ້ອງເນາະ. ເປັນ FC ແຟນຄລັບຢູ່ທາງ USA ເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຊົມຄລິບນີ້ໄປນຳກັນເນາະພີ່ນ້ອງເນາະ ພີ່ນ້ອງ. ເພງນີ້ຕ້ອງຂອບຄຸນຄຸນລຸງລິກະນະຄະ ຫຼືວ່າລິກາເນາະ ຈາກ USA ຄຸນລຸງລິກາ ເປັນສະປອນເຊີນະຄະ ໃນການຈ່າຍຄ່າຫ້ອງບັນທຶກສຽງຄ່ະ ຄ່າທຳດົນຕີເພງອ້ອມກອດອອນລາຍນະຄະ ສະໜັບສະໜູນເຂົ້າມາຄ່ະ. ເພງນີ້ແທນໃຈ ແທນໃຈອະໄລນະ ແທນໃຈຄື ແທນໃຈທີມງານສີວິໄລລາວນະຄະ ແທນໃຈບ້ານສີວິໄລທຸກດວງ ບ້ານສີວິໄລທຸກດວງ ທຸກຕົວນະຄະ ເອົາວ່າຈັ່ງໃດກໍຊ່ວຍອຸດໜູນ ສະໜັບສະໜູນ ສະໜັບສະໜູນລູກ ສະໜັບສະໜູນ ຂອບຄຸນຫຼາຍໆ ອຸດໜູນເດີ້ ທີ່ເຂົ້າມາເປັນກຳລັງໃຈ ຕິດຕາມ ແລ້ວກໍ ນີ້ພີ່ນ້ອງ ເປັນຄລິບທີ່ທາງພໍ່ຄູສີວິໄລ ຫຼື ແມ່ເຜິ້ງ ແລ້ວກໍນ້ອງທິດາລາວເນາະພີ່ນ້ອງເນາະ ໄດ້ທຳຄລິບເພື່ອຂອບຄຸນທາງຄຸນລຸງລິກາເນາະພີ່ນ້ອງເນາະ ຢູ່ທີ່ USA ເນາະພີ່ນ້ອງເນາະ. ຂອບຄຸນພີ່ນ້ອງ ສາວຕຸກເອງກໍຕ້ອງຂໍຂອບຄຸນເນາະພີ່ນ້ອງເນາະ ຂໍຂອບຄຸນທາງ FC ທຸກຄົນເນາະພີ່ນ້ອງເນາະ ທີ່ຄອຍສະໜັບສະໜູນ ຄອຍສະໜັບສະໜູນ ແລ້ວກະຄອຍແບບວ່າຕິດຕາມ ແລ້ວກະຄອຍສະໜັບສະໜູນນ້ອງທິດາລາວເນາະພີ່ນ້ອງເນາະ. ສາວຕຸກເອງໃນຖານະຄົນລາວພີ່ນ້ອງ ເຫັນນ້ອງໄປໄກເຖິງຂະໜາດນີ້ ສາວຕຸກກະດີໃຈ ແລ້ວກະມີຄວາມສຸກເນາະພີ່ນ້ອງເນາະ. ພູມໃຈແທນພໍ່ແທນແມ່ຄືເກົ່າແຫຼະພີ່ນ້ອງ. ເດັກລາວ ເດັກນ້ອຍລາວຄົນນີ້ພີ່ນ້ອງ ແບບວ່ານ້ອງພະຍາຍາມເນາະພີ່ນ້ອງເນາະ ທີ່ຜ່ານມາເນາະ ນ້ອງພະຍາຍາມແບບວ່າຝຶກຝົນຫຼໍ່ຫຼອມເຈົ້າຂອງພີ່ນ້ອງ. ເດັກນ້ອຍ ແຕ່ບໍ່ແມ່ນເດັກນ້ອຍພີ່ນ້ອງ ນ້ອງທຳງານດ້ວຍຄວາມຕັ້ງໃຈເນາະພີ່ນ້ອງເນາະ. ເຖິງຈະຕອນທີ່ບໍ່ໄດ້ທຳງານນ້ອງຈະດື້ບ້າງເນາະພີ່ນ້ອງເນາະ ຕາມພາສາຂອງນ້ອງຫັ້ນແຫຼະພີ່ນ້ອງ ແຕ່ເວລາທີ່ນ້ອງທຳງານ ນ້ອງເຮັດແບບຈິງໆຈັງໆເນາະພີ່ນ້ອງເນາະ ຕັ້ງໃຈໃນການເຮັດການເຮັດງານ ຫຼື ຕັ້ງໃຈຮ້ອງເພງຂອງນ້ອງພີ່ນ້ອງ ຕັ້ງໃຈຮ້ອງອອກມາໄດ້ຢ່າງດີ ຈົນເຮັດໃຫ້ FC ແຟນຄລັບນະຮັກ ແລ້ວກະຫຼົງໄຫຼໃນສຽງຮ້ອງ ສຽງລຳ ແລະ ການເຕັ້ນຂອງນ້ອງເນາະພີ່ນ້ອງເນາະ. ສາວຕຸກເອງກະເຫັນແລ້ວ ສາວຕຸກກະພູມໃຈ ພູມໃຈ ແລ້ວກະດີໃຈໃນຕົວເດັກນ້ອຍລາວຄົນນີ້ເນາະພີ່ນ້ອງເນາະ. ນ້ອງເປັນຄວາມພູມໃຈຂອງຄົນລາວທຸກຄົນອີ່ຫຼີພີ່ນ້ອງເອີຍ. ແລ້ວພໍເຫັນທາງພໍ່ໆແມ່ໆ FC ນະພີ່ນ້ອງ ຄອຍສະໜັບສະໜູນນ້ອງແບບນີ້ ກະແຮ່ງດີໃຈ ແລ້ວກະຮູ້ສຶກຂອບຄຸນທີ່ຮັກ ແລະ ເອັນດູເດັກນ້ອຍລາວຄົນນີ້ເນາະພີ່ນ້ອງເນາະ. ສາວຕຸກເອງກະຕ້ອງຂໍຂອບຄຸນອີ່ຫຼີເນາະພີ່ນ້ອງເນາະ ແລະ ຕົວນ້ອງທິດາລາວ ສີວິໄລ ນ້ອງເອງກະຄືຊິຮູ້ສຶກຂອບຄຸນ ແລ້ວກະແບບວ່າ ຮູ້ສຶກຂອບຄຸນທາງ FC ແຟນຄລັບເນາະພີ່ນ້ອງເນາະ. ນ້ອງຕອບແທນດ້ວຍເງິນບໍ່ໄດ້ ແຕ່ນ້ອງຕອບແທນດ້ວຍສຽງເພງເນາະພີ່ນ້ອງເນາະ ຊຶ່ງຮ້ອງອອກມາໄດ້ກິນໃຈທາງ FC ແຟນຄລັບຢ່າງແບບວ່າຢ່າງຫຼາຍເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.